ໝາຍສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງເສັງຢູ່ຄ່າ. ວັນມື້ໃນຕົກແມ່ນຢູ່ໃນວັນທີ 10 ເດືອນທັນວາ ປີ 2026. ຂ່າວລະອຽດເບົາຕັ້ງສາມຫົວຂໍ້ຂ່າວໃນເມືອງນອກເມືອງສີ ທີ່ມາຕ່າງເຖິງນີ້ ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າ. ຫົວຂໍ້ຂ່າວທີໜຶ່ງ ນ້ຳຖ້ວມເມືອງອິນເດຍ ຮາວແຮງເຖິງຊັ້ນສີແດງ. ຫົວຂໍ້ຂ່າວທີສອງ ສິບເຂດເກົ້າກ້າງເຂົ້າຕຶກປ້ອແຮມລູກເສິກ ຕີກີກຫຼານເສິກຂາງ ສອງຝ່າຍຕຸ້ມຕຶເປັນປາງຜິດມໍກັນ. ຫົວຂໍ້ຂ່າວທີສາມ ໝາກແຕກຫຼາຍຕີໃນເວງລາຊຽວ ແລະ ເວງກຽວແມ ໃນວົງໃນມີຄົນລູກຕາຍ ວ່າໃນຄ່າອໍ. ມານັ້ນສຸດໃນເຮົາຂ່າວອັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ນ້ຳຖ້ວມເມືອງອິນເດຍ ຮາວແຮງເຖິງຊັ້ນສີແດງໃນຈ້ອມກັນຄ່າ. ຍ້ອນເປີດຝົນຕົກຫາໃຫຍ່ ເປັນນ້ຳຖ້ວມນ້ຳນອງຮາວແຮງທີ່ເວງເຕລີເມືອງອິນເດຍ ແລະ ຫ້ອງການຝ່າຍພິງພາກພື້ນເຝົ້າລະວັງນ້ຳຖ້ວມເປັນຊັ້ນສີແດງ ອັນຈ້າງເປັນເພວ່າໃນ. ເຈົ້າໜ້າທີ່ວາງເຮືອບິນເຕລີກໍປັນຟັງວ່າ ວາງເຮືອບິນກຳພອງ ແລະ ແຂກເຈີເປັນຄົນອອກຂ່າວຕ່າງຈ້າງຕົກຫຼາດຕົກລື່ນ. ເຫຼືອນັ້ນໃນເມືອງອິນເດຍ ປອດຈ້າງນັ້ນກໍຍ້ອນດິນໂຄນ ຄົນລູກຕາຍຈອມສີ່ເກາະທີ່ອິນເດຍ ປອດຕົກກໍຍ້ອນຝົນຕົກໃຫຍ່ນ້ຳຖ້ວມ ແລະ ລູກຕາຍ 13 ເກາະ ເຊັ່ນຕ່າງກັບບາງທີ່ກໍນ້ຳຖ້ວມສູງເຖິງຂາລົງ ເຖິງແອ່ງເຖິງແອວເຈົ້າໃນກ່ອນໃນຄ່າອໍ. ແລ້ວກໍມື້ຫຼາຍວັນປົນມານີ້ກໍໄດ້ຫັນຂ່າວອອກມາວ່າ ຕ່າງເມືອງເຂກໍນ້ຳຖ້ວມຮາວແຮງໃນຄ່າເນາະ. ສືບເຊິ່ງໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ສິບເຂດເກົ້າກ້າງເຂົ້າຕຶກປ້ອແຮມລູກເສິກ ຕີກີກຫຼານເສິກຂາງ ສອງຝ່າຍຕຸ້ມຕຶເປັນປາງຜິດມໍກັນໃນຈ້ອມກັນຄ່າ. ຍ້ອນຂໍ້ປົງໂກນລົງຕັ້ງໜຶ່ງໃນເສ ສິບເຂດເກົ້າກ້າງເຂົ້າຕຶກຍ້າຍແປດກີກຫຼານກວດທັດເສິກຂາງ ອັນມີທີ່ບ້ານໝໍຫານ ເຈເວງກົດຂາຍເມືອງໃຕ້ປອດຫວາງ ແລະ ສອງຝ່າຍເຄັ່ງແຂງການເສິກຕໍ່ກັນ ແລະ ຮູ້ຈ້ອມໜັງໃນ. ເຫຼືອນັ້ນສິບເກົ້າກ້າງຍັງຮ່ວມກັນປ້ອທຸບປາລູກເສິກຂາງ ຕີກີກຫຼານເຖິງທີ່ບາດເຈັບເລືອດຕົກຢາງອອກຢູ່. ເມື່ອໃນວັນທີ 8 7 ເດືອນ 2026 ສິບເກົ້າກ້າງເອົາເອັນແຮງຕັ້ງນຳເຂົ້າຍ້າຍແປດກີກຫຼານກວດທັດເສິກຂາງ ອັນປັກໄວ້ທີ່ບ້ານໝໍຫານ ເຖິງເຂົ້າຕັ້ງ 10 ປີປາຍນັ້ນໃນເຍົາ. ສາຍຂ່າວກົດຂາຍກ້ອນໜຶ່ງລາດວ່າ ຝ່າຍສິບເກົ້າກ້າງຜິດມໍອໍ ເອົາເອັນແຮງເສິກຕັ້ງນຳເຂົ້າມາຍ້າຍແປດກີກຫຼານເສິກຂາງ ອັນປັກເຊົາມາ 10 ປີປາຍນັ້ນເສ ປ້ອແຮມຮຶດຫຼາຄົນເສິກແທງ. ພໍຝ່າຍເສິກຂາງອຳມໍເກໄຂແຕ້ ສອງຝ່າຍຕ່າງເປັນປາງຕຶກກັນມາ ຄົນພື້ນທີ່ອ່ອນກັນໄວ້ໃຈຢູ່ກໍ ເພື່ອເຂົ້າເປັນບັນຫາກັນແລ້ວ ຄົນກວ່າມາເໜີເສັ້ນຕາງກໍອີໝາງ ລາດໜັງໃນ. ຫຼານກວດທັດໝໍຫານໃນມີເໜີເສັ້ນຕາງກົດຂາຍຕາມເມືອງຍັນ ປັກຢູ່ໄວ້ທີ່ບ້ານໝໍຫານ ເປັນກີກຫຼານຕັບກອງສອງ ຕັບມະຫາສິບ ຂອງເສິກຂາງເສ ຫຼານໃນປັກມາໄວ້ເຂົ້າຕັ້ງ 10 ປີປາຍແລ້ວ. ໜັງໃນເງົາຫາງຕົງນັ້ນ ສອງຝ່າຍຜິດມໍຖຽງກັນຈອດເພຢູ່ເໜີອອນລາຍນັ້ນແຕ່ ແກມຜູ້ກອນທັບສິບເກົ້າກ້າງກ້ອນໜຶ່ງລາດວ່າເປັນຂໍ້ສັ່ງຄົນດົງປ່າເໜີໃນເຍົາ. ຄົນພື້ນທີ່ສືບລາດວ່າ ຝ່າຍເກົ້າກ້າງວ່າຂາງເກັບຂວານກ້າເຂົາ ແລະ ໄລ່ເຂົ້າກວ່າຍ້າຍແປດຫຼານເຂົາໃນອໍ. ຝ່າຍຂາງກໍຊ້ຳຂຶ້ນວ່າ ຍ້ອນຂໍ້ສັ່ງຕັ້ງເໜີ ແລະ ເກັບ ຝ່າຍຂາງຂຶ້ນວ່າ ຕໍ່ເຂົາເກັບເຮົາກວ່າກໍເກັບ ມາກໍເກັບໃນອໍ. ອັນຍ້າຍກີກເສິກຂາງໃນກໍ ເກົ້າກ້າງວ່າເປັນຂໍ້ສັ່ງປ່າເໜີໃນເຍົາ. ວາຍສອງຝ່າຍຖຽງຜິດມໍກັນແລ້ວ ຕອນກາງຄ່ຳນັ້ນໄດ້ຮູ້ວ່າ ຜູ້ມີບຸນພອນສອງຝ່າຍຮົບທົບງວບຫຍີ້ກັນໃນເສຕາ ແລະ ຈະຂໍ້ຕົກລົງກັນຈັ່ງຫືແຕ່ກໍໄປໄດ້ຮູ້ຈ້ອມ. ຊຸມຍິບກອງກາງເຈົ້າຄືເມືອງໜັງເສິກຂາງ, ເສິກປະລອງ, ເສິກເກົ້າກ້າງ ແລະ ເສິກ SSPP ເສິກໃຕ້ ເຈັມເຈີໃນ ໃກ້ມີບັນຫາໜ້າທີ່ຊ້ອນຄືໆເຢຍໆເສ ໃກ້ໄດ້ງວບຫຍີ້ກັນຄືໆຢູ່ໃນຄ່າ. ໜ້າທີ່ຊ້ອນຊຸມໂອດີປອດຫວາງແຕ່ ອຳໄປເຖິງທີ່ເປັນປາງຕຶກໃຫຍ່ຫຼວງຂະເນາະ. ກ້ອຍກະວ່າໜ້າທີ່ຊ້ອນໃຕ້ຕໍ່ໃຕ້ນັ້ນແຕ່ ເສິກໂຄຂຽວເຂົາ ບໍ່ໄດ້ເອົາເສິກຕ່າງໝູ່ຕ່າງຊຸມເສ ມາຕຶກປືດປາງຕຶກ ໃນເມືອງໃຕ້ເຕ້ໆວ່າໆ ແລະ ຄົນເມືອງຄົນເສິກຕ່າງສອງຝ່າຍກໍໄດ້ຮູ້ຊຸມຈອມຕັ້ງນຳຂະເນາະ. ສືບສະແນວຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສາມ ແຕ້ມຕ່າງໄວ້ວ່າ ໝາກແຕກຫຼາຍຕີໃນເວງລາຊຽວ ແລະ ເວງກຽວແມ ໃນວົງໃນມີຄົນລູກຕາຍໃນຈ້ອມກັນຄ່າ. ເມື່ອໃນວັນທີ 9 7 ເດືອນ 2026 ຍາມຫົວຄ່ຳ 4 ໂມງ 50 ມິນິດ ມື້ວານໃນ ໝາກໃນແຕກກວ່າຕີໃນເວງລາຊຽວ ເມືອງໃຕ້ປອດຫວາງວ່າໃນ. ໝາກໃນແຕກກວ່າສີ່ຕີໃນເວງລາຊຽວ ຕໍ່ເຖິງຍາມດຽວ ອຳໄປໄດ້ຮູ້ວ່າເປັນໝາກຊຸມໃດມາປ່ອຍກວ່າ. ໝາກໃນແລະຫັນສາຍມັນສອງສາຍ ລູກຕັ້ງດອຍຈ້າງ ແລະ ຕາປຸງນັ້ນມາອໍ. ດອຍຈ້າງໃນມີເຈງຫວາງວັນຕົກເວງລາຊຽວເສ ຕາປຸງໃນມີເຈງຫວາງວັນອອກລາຊຽວ. ຄົນເມືອງໃນພື້ນທີ່ອັນຢູ່ຈ້ອມຮິມຮອມນັ້ນໄດ້ຍິນສຽງໝາກລັດພັດກວ່າຕັ້ງເໜີຫູເຂົາໃນເຍົາ. ໝາກອັນກວ່າຕົກໃສ່ໃນປອກໂຄກນັ້ນແຕ່ ເຕີຍາເຮືອນຫຼັງໜຶ່ງເສ ມີລອງລູກກວາຍຢູ່. ຈຳວັດໃຕ້ອັນຊື່ວ່າກຽວມາວຄຳເສ ເຕີຍາຄົນເມືອງບາດເຈັບກ້ອນໜຶ່ງໃນອໍ. ເໜືອເສນັ້ນແຕ່ ຕົກໃນຕັບເສິກມານ ທາປະລາໝາຍ 626 ໜຶ່ງລູກ, ຕົກໃນປອກ 10 ໜຶ່ງລູກ, ແລ້ວກໍເຕີຍາຄົນເມືອງລູກຕາຍກວ່າໜຶ່ງກໍ. ກໍລູກຕາຍໃນເປັນນາງຍິງ ໝາກມາຕົກໃສ່ພອງຍາມມານາງຢູ່ໃນເຮືອນ. ແທງອັນຕົກໃສ່ໃນຕັບເສິກມານເຕີງລາມາຄາດໜຶ່ງລູກນັ້ນແຕ່ ອຳໄດ້ຮູ້ຫົວຍ່ອຍມັນ. ລອງຕຸມຕຶກກວນ ແລະ ເຮືອນເຢນັ້ນແຕ່ ຕຶກສືບຈອບຈ້ຳ ຖາມທ່ຽງຢູ່ໃນເຍົາ. ເມື່ອປົນມາໃນວັນທີ 5-7 ເດືອນ 2026 ຍາມກາງຄ່ຳ 8 ໂມງນັ້ນກໍ ໄດ້ຍິນສຽງກອງສຽງໝາກແຕກຕີ ຫຼາຍຍິງທັນເຢກົງໃນປອກ 9 ວຽງຈອກແມ ຜູ້ໃຫຍ່ຄົນຫຼວງໃນປອກ ແລະ ຊົມພູມີປຸນພອນ SSPP ເຂົາ ໄດ້ຮ່ວມກັນກວ່າກວດທັດຕົວຢູ່. ຍາມທ່ຽງຄືນໃນວັນທີ 6-7 ເດືອນ 2026 ນັ້ນກໍໝາກແຕກກວ່າ ພ້ອມຈຸດເຜົາກວາງຍຸກຍັກ ຕີຫິມຫຼາຍຍິງທັນເຢກົງເໝືອນກັນ. ໝາກອັນແຕກກວ່າກຳມອນຕັ້ງນັ້ນ ຖອມສຽງມັນແລບເຕເປັນໝາກອັນຫ່າງຈອມຄາວຍາມ ຫ່າງໄວ້ຫຶງໜາເຍົາເສ ຈັ່ງຄ່ອຍມາແຕກ. ໝາກກຳລື່ນໃນຊ້ຳ ແລບເຕເປັນໝາກອັນຫ່າງໄວ້ ເມື່ອເປັນປາງຕຶກຊິມວຽງຈອກແມນັ້ນເສ ຍາໄຟໄໝ້ແລ ແຕກກວ່າໃນພູມີປຸນພອນ SSPP ໂຄຂຽວ ລາດດັ່ງໃນ. ໃນເມືອງໃຕ້ປອດຫ້ອງໃນ ຮ່ວມວ່າປາງຕຶກຊຶກສືອຳມີເຍົາເສຕາກໍ ເຄື່ອງໂຄປາງຕຶກອັນກຶດໄວ້ນັ້ນ ກຳກຳປັນເພກວນເມືອງຢູ່ຕິກໆ ໃນຄາອໍ.